ເປັນເຜິ້ງຫວານສີແດງ. ໂອ້ ໃຫຍ່ເບີເລີຍ. ເຫັນໄໝ ມັນເກີດໃນງ່ອນຫີນວ່າ. ດອກໃຫຍ່ເບີເລີຍນະ ສວຍນະ ນີ້ ເຫັນບໍ່? ນີ້ ຖ້າມັນຢູ່ລຸ່ມດິນມັນຈະເປັນສີນີ້ ເຫັນໄໝ? ມັນຂຶ້ນມາແລ້ວມັນຈະເປັນສີນີ້ ດອກມັນໃຫຍ່ເບີເລີເລີຍ. Hello everyone. ສະບາຍດີ ສະຫວັດດີຄັບ. Welcome to Best Clean Nature Channel. ເຫັດເຜິ້ງຫວານນະ ເກີດຂ້າງໃນ ດຽວຈະເອົາມັນອອກມາ ມີດອກເລັກດ້ວຍ. ເຫັນໄໝ ມັນດອກໃຫຍ່ເບີເລີນະ ເຫັດເຜິ້ງຫວານສີແດງ. ໂອ້ ໃຫຍ່ເບີເລີຍ. ເຫັນໄໝ ມັນເກີດໃນງ່ອນຫີນວ່າ. ດອກໃຫຍ່ເບີເລີນະ ສວຍນະ ນີ້. ຕັດຕີນມັນຖິ້ມກ່ອນ ຕີນມັນເອົາໄປນຳໄມ່ໄດ້ນະ ມັນໜັກນະ. ເຮົາເດີນໄກນະ 2 ໄມພຸ້ນນະນີ້. ໂອ້ ມັນຈະແຂງເລີຍ ຕັດອອກ. ເມື່ອຈະລວກກິນກັບແຈ່ວຍີ່ປຸ່ນນະ ຕີນມັນກໍອະລ່ອຍດີນະ. ມັນຈະອອກນຸ້ມໆ ນຸ້ມໆ ນຽນໆ ນະ ຕົວນີ້ນະ. ເອົາ ດູໆ ເພື່ອນໆ ນີ້ເຫັດເຜິ້ງຫວານສີແດງນະນີ້ ດອກສອງດອກຢູ່ຕົງນີ້ ເຫັນບໍ່ນີ້? ແລ້ວກໍສອງດອກຕົງນັ້ນ ເຫັນໄໝ? ມັນໃຫຍ່ຂຶ້ນມາແລ້ວມັນເປັນສີເບີກັນດີນະ ສາມດອກນະຕົວນີ້. ໂອເຄ ດຽວຈະເອົາມັນຂຶ້ນມາທີລະຕົວ. ນີ້ ເອົາຕົວນີ້ກ່ອນ ສອງດອກນີ້ກ່ອນນີ້ ນີ້ ແດດກະສ່ອງລົງມາໃສ່ມັນເລີຍ. ຕ້ອງຢູ່ຂ້າງນີ້ຈັ່ງມອງເຫັນມັນ. ນີ້ ເອົາ ດູໆ ເພື່ອນໆ. ໂອ້ ດອກມັນສວຍນະນີ້ ເຫັນບໍ່? ເຫັນບໍ່? ນີ້ ຖ້າມັນຢູ່ລຸ່ມດິນມັນຈະເປັນສີນີ້ ເຫັນໄໝ? ມັນຂຶ້ນມາແລ້ວມັນຈະເປັນສີນີ້ ອອກມາແດງໆ. ຟາແຝດນະນີ້ ທວິນ ຕັດຕີນມັນ ມັນເປື້ອນເດ້ພີ່ນ້ອງ ບໍ່ໄດ້ເອົາເມືອດອກ ມັນໜັກຕີນ. ນີ້ເດ້ ດອກສວຍນະ ນີ້ ສີນີ້ອີກ. ນີ້ເດ້ທຸກຄົນ ດອກມັນເປັນສີນີ້ເດ້. ຈະເອົາດອກນູ້ນບາດນີ້ ເຫັນບໍ່ດອກນັ້ນ ນີ້ ມີສາມດອກນີ້ ເປັນດອກສວຍນີ້ ນີ້ ເກັບກ້ອງໃໝ່ເລີຍ. ມີສີ່ດອກ. ສາມດອກຢູ່ຂ້າງລ່າງ ເຫັນບໍ່? ນີ້ ດອກມັນໃຫຍ່ເບີເລີເລີຍ ດູສວຍນະ. ໂອເຄ ຈະຕັດຕີນມັນນະນີ້ ຕັດຕີນມັນຖິ້ມ ມັນຈະໄມ່ໜັກ. Just gonna cut the feet. This is king red cap, guy. One, two. Cut this one out. ຕີນມັນໄມ່ສວຍ ເອົາໄປນຳໄມ່ໄດ້ ມັນໜັກ. ເຫັນໄໝ? ດອກມັນນະ ຕອນມັນຢູ່ຂ້າງລ່າງມັນຈະເປັນສີຊົມພູ ສີພິງ ມັນໃຫຍ່ຂຶ້ນມາມັນເປັນສີແດງນະນີ້. ອີກຕົວໜຶ່ງເດ້. ມັນຍັງບໍ່ທັນປ່ຽນສີພີ່ນ້ອງ. ດອກງາມໆ ມັນຕັນນີ້ນະ. ໂອ້ ນະ ຂາວງາມຂະໜາດເລີຍພຸ້ນ ເຫັນບໍ່? ເຫັດເຜິ້ງຫວານສີຂາວ ສີແດງ ຕ່າງກັນເລີຍກັບສີຂາວ. ລົດຊາດກໍໄມ່ເໝືອນກັນອີກນະ ສີແດງສີຂາວ. ຕັດຕີນມັນວະ ອອກ ມັນໜັກນະ ຂີ້ຊາຍ. ມັນເປັນສີນີ້ແຫຼະ ຕອນມັນຍັງນ້ອຍ. ມັນໃຫຍ່ຂຶ້ນມາແລ້ວມັນປ່ຽນສີໄດ້ ເຫັດນີ້ກະ ເຫັດເຜິ້ງຫວານສີແດງນີ້ກະ ຕອນມັນຍັງນ້ອຍມັນເປັນຈັ່ງຊີ້ແຫຼະ. ເດ້ ສີນີ້ແຊບຂະໜາດໃດນີ້ ອະລ່ອຍດີນະນີ້. ດູເພື່ອນ ເພື່ອນໆ ຕອນມັນຍັງນ້ອຍມັນເປັນສີນີ້ເດີນີ້ ເປັນສີສົ້ມ. ໂອ້ ຂາດຊ້ຳ. ແຕ່ມັນໃຫຍ່ມາແລ້ວມັນເປັນສີແດງນະ ໂຕນີ້ ໂຕນີ້ແຫຼະ ນຳເບີໜຶ່ງ. ກິນອະລ່ອຍດີນະນີ້ ແກງໃສ່ໜໍ່ໄມ້ນີ້ອະລ່ອຍດີນະ ເຫັດເຜິ້ງຫວານສີແດງ. ດອກມັນເກີດຢູ່ກ້ອງຄອນພຸ້ນພີ່ນ້ອງ ເຫັດເຜິ້ງຫວານສີແດງ. ຂຶ້ນມາເບິ່ງ ນີ້ເດ້ ໂອ້ ດອກໃຫຍ່ເບີເລີນະ. ໂຊວຽດມັກຂະໜາດນະນີ້ ໂຊວຽດຊອບຂະໜາດນະ ເຫັດອັນນີ້. ເຂົາມາຫາເກັບເຫັດແຕ່ນີ້ ເກັບແຕ່ເຫັດນີ້ແຫຼະໂຊວຽດ. ມັນບໍ່ມີເຫັດອັນມັສທາກີ ເຫັດລາຄາແພງ ເຂົາກໍເອົາເຫັດຄິງແລ້ວມາກິນບັດນີ້. ນີ້ ຄັນໄດ້ເຫັດຕົວນັ້ນກໍຖິ້ມຕົວນີ້ແຫຼະ ມັນໜັກເດ້ ຕົວນີ້ເດ້. ດອກໜຶ່ງອີກນີ້ ນີ້ ມັນເກີດຈັ່ງຊີ້ ເຫັດເຜິ້ງຫວານສີແດງນີ້ ແຊບ ຕ່າງກັນເດ້. ຂ້ອຍມັກເຫັດຕົວນີ້ແຫຼະ ຂ້ອຍມັກ ມັນອ່ອນນຸ້ມດີ. ໄປລວກກິນກັບແຈ່ວຍີ່ປຸ່ນເດີ ຊິເຮັດໃຫ້ເບິ່ງເມື່ອນີ້. ຕັດຕີນມັນກ່ອນ ຕັດຖິ້ມໂລດ ມັນຫຼາຍຢູ່ ປີໜ້າມັນກໍເກີດອີກ. ຖົມໄວ້ ເຫັດເຜິ້ງຫວານສີແດງພີ່ນ້ອງ ນີ້ເດ້ ໂອ້ ນີ້ ດອກມັນເປັນແບບນີ້ເດ້ ດອກງາມເບີເລີຍ. ກ້ອງຂ້ອຍຈັກມົວແລ້ວບໍ່ມົວ ຖືກນ້ຳຝົນ ແຕ່ຕ້ອງຕັດຕີນເດ້ ຕົວນີ້ ຄັນບໍ່ຕັດຕີນນີ້ຂີ້ຊາຍເດ້. ຕັດຖິ້ມນີ້ ເອົາແຕ່ເທົ່ານີ້. ນີ້ດອກ ສອງດອກ ໂອ້ ມີລູກມັນ ລູກມັນດອກນ້ອຍໆ ເຫັດເຜິ້ງຫວານສີແດງ. ນີ້ດອກໜຶ່ງ ເຫັນບໍ່? ມັນຍັງຈູມຢູ່ ບໍ່ທັນນອນນີ້ ພໍດີກິນຄັກເດ້ນີ້ ແຊບຂະໜາດ. ແກງໃສ່ໜໍ່ໄມ້ນີ້ແຊບຂະໜາດເດ້ພີ່ນ້ອງເອີຍ. ດູໆ ເພື່ອນໆ ເຫັດເຜິ້ງຫວານ ເຫັນໄໝ? ເປັນຈຸ້ມຢູ່ ດູສວຍນະນີ້. ດຽວຈະເອົາຂຶ້ນມາ ເບິ່ງດູ ເປັນເຫງົາ ເປັນເຫງົາຢູ່. ເຂົາຕັດຕີນອອກນະຕົວນີ້ ເຫັນໄໝພຸ້ນ? ນີ້ ເບິ່ງຈຸ້ມນີ້ ໂອ້ ພຸ້ນ ພຸ້ນ ລູກມັນຢູ່ລຸ່ມພຸ້ນ ພຸ້ນ ພຸ້ນ ຝົນກໍຕົກ ວ້າຍ ພຸ້ນນະ ດອກ ມີແຕ່ດອກງາມເລີຍພຸ້ນ. ມັນກຳລັງຈູມແບບນີ້ແຫຼະ ກິນແຊບ. ໜອນຍັງບໍ່ທັນກິນມັນ ເອົາເຂົ້າມາແລ້ວພຸ້ນ ເປັນເຫງົາຢູ່. ນີ້ ກອງກິນຄູຢູ່ ເຫັດຄິງ ເຣດແຄັບ ຄວາມອັງກິດເຂົາຮ້ອງ ຄົນລະສີນະນີ້. ແຕ່ໂຕນີ້ເຂົາຊື້ແພງນະ ໂຕນີ້ ໂຕສີຂາວນີ້. ໂຕນີ້ມັນເກີດໃນພູເຂົາໄຟໄດ້ນີ້ພີ່ນ້ອງ ພູເຂົາໄຟມັນຍັງເກີດໄດ້ນີ້. ໂຕນີ້ເຂົາຕ້ອງກິນ ດອກໃຫຍ່ນຳເບີໜຶ່ງເດ້ນີ້ ລາຄາແພງຫຼາຍນີ້ ດອກເງິນດອກຄຳແທ້ໆ ໂຕນີ້ລະ. ອັນນີ້ລະເຮັດໃຫ້ຂ້ອຍເລີ່ມເກັບເຫັດນະ.